ນີ້ເປັນຄລິບສັ້ນໆ ເອົາໄວ້ສອນຄົນທີ່ໄມ່ຮູ້ວິທີປັບຕັ້ງຄ່າໃຫ້ມອງເຫັນສະກິນຄົນອື່ນ. ຈະມາສອນໃຫ້ກັບຜູ້ເລ່ນ ຜົມເນຍຈະມາສອນວິທີທຳໃຫ້ຄຸນມອງເຫັນສະກິນຄົນອື່ນ ເຮີ້ຍ ມອງເຫັນສະກິນຄົນອື່ນ ກົດເຂົ້າໄປທີ່ເຊັດຕິ້ງ ພໍຂຶ້ນມາແລ້ວກໍເລື່ອນຫາອັນນີ້ ເນຍ ອັນນີ້ ຜົມຈະມາສອນໃນປີ 2016 ນະ ເນຍ ໃຫ້ຄຸນມອງຫາອັນນີ້ນະ ຕອນແລກມັນຈະເປີດແບບນີ້ ໃຫ້ປິດເລີຍ ມັນເຖິງຈະມອງເຫັນສະກິນຄົນອື່ນ ແລະ ເນື້ອຫາມັນມີເທົ່ານີ້ເລີຍ ຄືມີເທົ່ານີ້ເລີຍ ເທົ່ານີ້ເລີຍ. ເທົ່ານີ້ເລີຍ ເພາະສະນັ້ນ ຕິດຕາມຜົມດ້ວຍ ຢ່າລືມກົດໄລກົດຕິດຕາມດ້ວຍນະ ບາຍທຸກຄົນ.